हेलो गाइस बर्तमान आम पहुँची गलु पुरी रेलवे स्टेशन रे बहुत दिन पर पलि आसी आम बहुत दिन पर आसी तो जीव पुरी रे बुलाबुली करवा तो आपण मैंने जो देखा चाहते वीडियो को प्रथम शेष पर्यटन देखु आदि वीडियो भल लगे ताले वीडियो को लाइक शेयर कमेंट कर दे तो चलो तो आओ पिके बाबू कौन खाइबा कि खाइबा कौन किला टाटा टाटा एला मोर प्लाटफॉर्म भितर रे प्लाटफॉर्म भितर नहीं ऑफिस टाटा 3टी देल बिल देल रे बिल देल केड़ा बेगी दे देल कोठे बाहर आओ बहुत बहुत दिन पर आज आमर पूरी पूरी स्टेशन रे उल्लेलो मोड़ा टे चिरी दियो तो आज टे बुलाबुली करिया आगे कि ना हाँ कि मोड़ा टाटा टाटा पी दियो टाटा गुलकुंडी आगे पिके को आमर दादू जाऊँ आ पछर तो मुझे जाऊे मत तो देखी जी मत कि देखी निहाती निहाती तू उठा टे मुई पुणी आसे ये होची टिकट काउंटर मैं 2 घंटा पर आसबि 1 नंबर काउंटर में टिकट काटी नाई बा चली ये होचे प्रवेश हाँ ये होची सुशांत बाबू ओ सुशांत बाबू डर कौन तो तुम तो कह उठे उठे जाऊ हाँ सी बीच रे देखा हो मता जीव सी बीच वीडियो सी बीच टेम्पो सी बीच टेम्पो बुझा
ଅଟୋ ବୁଝାଇବା ମାତ୍ର 120 ଟଙ୍କା କହିଲା ମାତ୍ର କହିଲି 120 ଟଙ୍କା ମାତ୍ର। ଚାଲି ଚାଲି ଆଉ ବୁନ୍ଦା ବାବୁ କେତେ ଟଙ୍କା ଟେମ୍ପୁ ଭଡ଼ା କହିଲେ? ମାତ୍ର 120। ଆଚ୍ଛା ବାବୁ ଟେମ୍ପୁ ଭଡ଼ା ମିଳିଗଲା ବାହାରିଲୁ ସି ବିଚ୍କୁ। ବିଚ୍ରେ ଗାଧେଇବୁ। ପୁରୀ ଷ୍ଟେସନରେ ବାଡ଼ି ପ୍ୟାରଛକ ଦେଲା କଟକ ବାଦାମ ବାଡ଼ି ଦେଇଲା ଏ ପୁରୀରେ ସରି ଭାଇ ଏଇଟା କଟକ କହିଥିଲି ଏଇଟା ପୁରୀ କହିବା କଥା। ଏ ପିକ୍ଚରଟା ମସ୍ତ ଆଉଛି। ବଡ଼ ଦାଣ୍ଡ ଦେଖିବା ଯିବେ ଆମର ସମୁଦ୍ର ଯିବା आ गया देसी बीज आ गया। दर्शक मैंने आपण मैंने जो सी बीच देखी ना बर्तमान ये वीडियो आप देखिए तो चलतु बर्तमान से देखिए देखिए आप जाना ଆସ ମାଧବୀ ଆସ। ବର୍ଷ ପରେ ମୋର ସମ୍ପୂର୍ଣ ପୂରଣ ହେଇଛି ପୁରୀ ଆଜି 2 ବର୍ଷ ପରେ ଆସିବୁ। 3 ମାସ ପରେ ଆଇଛି ତାପରେ ଆଜି 3 ମାସ ପରେ ନେକ୍ସଟ ପୁରୀ ଆଇଛି 2 ବର୍ଷ ପରେ ମୋର ଆଜି ସକ୍ସେସ୍ ହେଇଛି। ସକ୍ସେସ୍ ବି ହେଇନଥା ରିଟର୍ନ ଯାଇ ରିଟର୍ନ ଆସି ପୁଣି ରିଟର୍ନ ଯାଇ ରାତିରେ ଆମେ ଶୋଇନାହାନ୍ତି ଟ୍ରେନରେ ଦିନ ଶୋଇନି ରାତିରେ ବି ଶୋଇନି ଖାଲି ପୁରୀ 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 କାଳିଆ ଡୋରି ଲାଗିଛି କାଳିଆ ଡୋରି ଲାଗିଛି। ଲାଷ୍ଟରେ ଜୟ ଜଗନ୍ନାଥ। ପୁରୀରେ ଜୟ ଜଗନ୍ନାଥ। ଭୋକ ଲାଗିଲାନି ଆଗ କିଛି ଖାଇବା ଟିଫିନ ଟିକେ କରିବା ତାପରେ ଯାଏ ହଁ କି ନାହିଁ ବିକା ବାବୁ। ଏଇଟା ଆମର ଜଷ୍ଟ ଦେଶୀ ଲାଙ୍ଗୁଏଜ ଯୋଉ କହିତେ ଗାଧେଇବା ଭଲରେ ଏଇଟା ଆମେ ଟିକେ ଖୁସି ମଜାରେ କହିଦେଲୁ ଆପଣଙ୍କୁ କାହିଁକି ନା ନଦୀ ପାଣି ମୋ ଚପଲରେ ଚାଲି ପାରିଲି ବୋଲି ଲାଷ୍ଟରେ ଖାଲି ବାଟରେ ଚାଲିବା ଚପଲ ହାତରେ ଧରି ପକେଇଲି। ଇଏ ପ୍ରଭୁ ମୋର ତ ଦବି ଯାଉଛି। ଦାଦୁ ଆଉ ଆପଣ ଦେଖିବେ ବାଲିରେ ଶିବଲିଙ୍ଗ ହେଇଛି କୋଉଠେ ଶିବ ହଁ ଠାକୁରଙ୍କର ଶିବ ଠାକୁର ହେଡ଼େ ବନା ହେଇଛି ବାଲିରେ। ତ ଚାଲନ୍ତୁ ଦେଖିବା ଆପଣମାନେ ବି ଦେଖନ୍ତୁ କେମିତି ହେଇଛି କମେଣ୍ଟ ବକ୍ସରେ ନିଶ୍ଚୟ ଜଣାନ୍ତୁ କାହିଁକିନା ଆଗକୁ ଶିବରାତ୍ରି ଆସୁଛି। ତ ଯେଉଁମାନେ ଦେଖୁଛ ଭିଡ଼ିଓ ପ୍ଲିଜ୍ ଏଇ ବାଲିରେ ଯେଉଁ ବନା ହେଇଛି ଶିବ ମୂର୍ତ୍ତିକୁ କେତେ ଜଣଙ୍କୁ ଭଲ ଲାଗିଲା ପ୍ଲିଜ୍ କମେଣ୍ଟ ବକ୍ସରେ କମେଣ୍ଟ କରିକି ନିହାତି ଜଣାନ୍ତୁ। ହଁ କି ନାହିଁ ପିକେ ବାବୁ।